အစွမ်းထက်သောတရဏဂုံဂါရတော်ကြီးတရဏဂုံဂါရတော်ကြီးဗုဒ္ဓဂုဏောအနန္တောဓမ္မဂုဏောအနန္တောတန်ခါဂုဏောအနန္တောဗုဒ္ဓောမေတရဏံအညံနတ္ထိဓမ္မောမေတရဏံအညံနတ္ထိတန်ဃောမေတရဏံအညံနတ္ထိဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိတန်ဃံတရဏံကိစ္ဆာမိဧတာဥဒ္ဓိတပ္ပအန္တရာယောကိစ္ဆာမုမိဩဃတိတိထာဟိမြန်မာပြန်ဖယားတရားတန်ခါယတနာမြတ်သုံးပါးတို့ဤဂုဏ်ကျေးဇူးသည်အနန္တသည်တပည့်တော်ဟာဖယားတရားတန်ခါမှတပါကိုးကွယ်ရာအခြားမရှိဖယားကိုကိုးကွယ်စည်းကပ်ပါ၏တရားကိုကိုးကွယ်စည်းကပ်ပါ၏တန်ခါကို